ཇུ་ལེ། དྲ་རྒྱའི་ནང་སློབ་སྦྱོང་མཛད་བཞུགས་ཏེ་ཡོད་མཁན་ནི་ཆོས་ཞུ་གྲོགས་པོ་ལྷན་རྒྱས། དེ་ནས་ང་དང་ནང་པའི་དགེ་རྒན་ན་སྐྱོད་ཅེས་ནོག་ཧེ། དགེ་རྒན་ནང་གོ་ང་དང་ལེབ་ཚར་དེ་ཧ་ལ། སྐྱོད་པ་སང་ད་ནང་པའི་དགེ་རྒན་ངོ་མ་བོ་སྐྱབས་འགྲོ་ཡིན། སྐྱབས་འགྲོ་ང་དང་ཞུས་ཚར། དེའི་སྟེང་ང་དང་དེ་ནས་སྐྱབས་འགྲོ་དང་རགས་ཏེ་དེ་ང་དང་ཡང་དེ་ནས་ཁ་ཚན་ཁ་ཚན་ཅི་དགོས་ཤེས་ཡོད། དཔེར་ན་ཕྱག་ཅི་འཚལ་དགོས་ས་ནོག། ཕྱག་འཚལ་ད་ནས་བསམ་པ་ག་ཟུག་ཤིག་དགོས་ས་ནོག། ཡ་དེ་ནས་ཡོན་ཆབ་ག་ཟུག་ཕུལ་དགོས་ས་ནོག། ཏིང་ངུན་ག་ཟུག་བཤམས་དགོས་ས་ནོག། ཆུ་མང་ཉུང་ཅི་ཕུལ་དགོས་ས་ནོག། དེ་ཚང་མ་ཞུས་ཚར་ཧ་ལ། དེའི་སྟེང་ང་དང་མཆོད་མེ་ཕུལ་ལ་མཛད་ནོག། མཆོད་དེ་ང་དང་ཞག་དང་དུས་རྒྱུན་ནས་ལ་ཟེར་ནོག་པ། མཆོད་མེ་ང་དང་ཕྲུ་གུ་འདི་ན་ཕུལ་མ་བཅོས་རང་ཨ་བ་མ་སུ་ན་ཆེན་མོ་ཕུལ་ལོ་ས་ནོག། ཡང་ཕྲུ་གུ་ཡང་མ་ཧུ་ཅག་ཆེན་མོ་ན་དེ་ཕྲུ་གུ་ན་ཕུལ་ན་འགྲིག་ཞིག་མི་འགྲིག་ཡ་ནོག། དེ་ཆུ་ཀུན་ལག་མོ་བཅོས་ཏེ་ཅེ་བཅོས་བདེ་མོ་བཅོས་ཏིང་བདེ་མོ་བཅོས་ཏེ་རིགས་ཏེ། དེ་ཆུ་ཀུན་གདོང་ར་སུ་མ་ཚང་རོམ་པོ་མ་ཚང་ཕྲ་མོ་མ་ཡིན་མཁན་ཕྲ་རོམ་ཚད་མ་ཅེ་བཅོས་ཏེ་དེ་ནས། མཆོད་མེ་ཕུལ་ཅེས་ཕུལ་ལ་མཉམ་པོ་དེ་ནས་པ་དེ་ནས་འཇིག་རྟེན་ཁམས་ནས་ཉི་མ་ཟླ་བ་རྒྱུན་སྐར་མ་དེ་ཙམ་ཞིག་དེ་འོད་ཟེར་དེ་ཚང་མ་དཀོན་མཆོག་ཕུལ་ལེ་སེམས་དང་མོས་པ་ཅེས་ཚང་མ་དང་ཞུས་ཚར་དེ་ན་ལ། དེ་སྟེང་ང་དང་སྐོར་ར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 ་ནོག། ད་དགོན་པ་སྐོར་ར་སྐོར་ར་ནོག། མ་ཎི་སྐོར་ར་སྐོར་ར་ནོག། ཡ་མཆོད་རྟེན་ལ་སྐོར་ར་སྐོར་ར་ནོག། སྐོར་ར་སྐོར་ར་བསམ་པ་ཅི་བཏང་། ཁ་ནས་ཅི་འདོན་ཡིན། སེམས་ནས་ཅི་བསམ་ཡིན། འོ་དེ་ཚང་མའི་སྐོར་ཚང་མ་དང་ཞུས་ཚར་ར་ལ། ད་སྐྱོད་པ་སང་ད་དེ་རིང་ང་ད་ཉེ་གནས་སི་སྐོར་བོ་ཞུ་ཅེས་ཁ་ཚ་ཡིན་ནོག་པ་ཧེ། ཡིན་ན་ཉེ་གནས་སི་སྐོར་བོ་ང་ད་ཡིན་ན་བྲིས་ཏེ་འདུག་བ། སྐྱོད་པ་སང་ད་ཉེ་གནས་གཞན་ལ་རྒྱ་ཟེར་ད་ངས་ད་ཐོ་རེ་ཟླ་བ་དང་པོ་འུན། ཟླ་བ་བཞི་པ་འུན་དེ་ཚོ་ལ་ད་ཉེ་གནས་ཉུང་ན་བཞུགས་ས་ནོག་པ་ལ། སོང་པ་སང་དཀར་པོ་ཆོས་རྒྱལ་ལ་བཞུགས་ས་ནོག། ད་དེ་སྐོར་ལ། དེ་ནས་ད་ཡི་གེ་ཤོག་གྲངས་55ཡི་གེ་འདུག་བ། དལ་བ་བརྒྱད་དང་འབྱོར་པ་བཅུ་ཚང་བའི་མི་ལུས་རིན་པོ་ཆེ་ཐོབ་པ་ལ་ཚུལ་ཁྲིམས་རྣམ་པར་དག་པའི་གཞི་བཟུང་། སྦྱིན་པ་ལ་སོགས་པའི་གྲོགས་བཙལ། སྨོན་ལམ་དྲི་མ་མེད་པའི་མཚམས་སྦྱོར་བ་སོགས་དགེ་བའི་རྩ་བ་མང་པོ་ཞིག་དགོས་གསུངས་འདུག་བ། ད་དལ་བ་བརྒྱད་ང་ན་ཤེས་ས་ཡོད་ན་མང་པོ་ལབ་ཚར་སྔོན་ལ་མང་ཚར་ས། འོ་ཡ། དེ་ནས་མི་ཁོམ་པ་བརྒྱད་ཡོད་པ་ལ། སོང་པ་སང་མི་ཁོམ་པ་བརྒྱད་ནས་ཐར་པ་སང་དལ་བ་བརྒྱད་ཐོབ། དེ་འབྱོར་པ་བོ་ལ་རང་འབྱོར་ལྔ་དང་གཞན་འབྱོར་ལྔ་བཅུ་ཡོད། འོ་དེ་ཚང་ཀ་ནས་མི་ལུས་རིན་པོ་ཆེ་ཐོབ་ཅེས་ལ། དེ་ཚུལ་ཁྲིམས་རྣམ་པར་དག་པ་ཚུལ་ཁྲིམས་ཤིག་ཀ་མེད་སྲུང་དགོས་ས་ནོག་འོ་མ་ནོག། དེ་ཚུལ་ཁྲིམས་པོ་མ་ན་མག་དང་ཙོགས་པོ་དགོས་ས་ནོག། འོ་དེ་གཞིར་བཟུང་། དེ་སྦྱིན་པ་ལ་སོགས་པའི་གྲོགས་བཙལ་ཏེ་སྦྱིན་པ་ལ་སོགས་པ་ནི་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཕ་རོལ་ཏུ་ཕྱིན་པ་དྲུག་མེད་འོ་དེ་ཀུན་རོགས་བྱ་དགོས་ས་ནོག་འོ་ཟེར་ནོག། དེ་སྨོན་ལམ་དྲི་མ་མེད་པའི་མཚམས་སྦྱར་ཏེ་ང་དང་དལ་བ་བརྒྱད་དང་འབྱོར་པ་བཅུ་ཚང་མི་ལུས་རིན་པོ་ཆེ་ཐོབ་ཤིག་བསམ་དུ་སྨོན་ལམ་སྔན་མ་བཏབ་ཀ་ལ་བཏབ་པ་སང་ང་དང་ད་སང་མི་ལུས་ཐོབ་སྟེ་ནོག། ད་སང་དེ་བཏབ་དགོས་ས་ནོག་འོ་ཞུས་ཏེ། འོ་དེ་གསུམ་པོ་དཀར་མེད་དགོས་ས་ནོག། དགེ་རྩ་མང་པོ་ཞིག་དགོས་ཞེས་གསུངས་པ་ལྟར་དེ་ལྟ་བུའི་མི་ལུས་ཐོབ་པ་ལ་རྒྱུ་མང་པོ་ཞིག་ཚང་དགོས་ལོ། ད་མི་ལུས་ཐོབ་ཅེས་པོ་མ་ལ་ལ་མོ་ཞིག་མིན་ཀྱང་ནོག། མ་ཁག་པོ་ཞིག་མ་ཐོབ་པ་མེད་ཀྱང་ནོག། མི་ལུས་ཐོབ་ཅེས་ལ་རྒྱུ་མང་པོ་ཞིག་བསགས་དགོས་ཟེར་ཀྱང་ནོག། འོ་དེ་སོང་ཉུང་མཐར་གོང་གི་མི་གསུམ་ནི་མེད་ཐབས་མེད་པས། ད་དེ་ན་ནང་ཅི་ས་ན་རྒྱུ་མང་པོ་ཀྱང་ད་དེ་དག་ས་ཀ་ཞུས་མཁན་ཚུལ་ཁྲིམས་རྣམ་པར་དག་པའི་གཞི་བཟུང་། སྦྱིན་སོགས་ཕ་རོལ་ཕྱིན་པའི་དྲུག་གི་གྲོགས་བཙལ། སྨོན་ལམ་དྲི་མ་མེད་པའི་མཚམས་སྦྱོར་དེ་གསུམ་པོ་ལ་མེད་ཁ་མེད་དགོས་ཤེས་ཏེ་ནོག་འོ་ཞུས་ཏེ་ནོག། ཉུང་མཐར་གོང་གི་གསུམ་ནི་མེད་ཐབས་མེད་པ་ཡིན་པས། རང་ཅག་འཁོར་བའི་ལས་ལ་གཡེངས་པའི་ཁྱིམ་པ་ཕོ་མོ་དང་ང་དང་འཁོར་བའི་ལས་ལ་མགོ་འཁོར་ཏེ་འདུག་མཁན་ནི་དེ་ཁྱིམ་པ་བུ་ཚ་བུ་མོ་ཀུན། རབ་བྱུང་རབ་ཏུ་བྱུང་བ་ཀུན་ནང་བཞིན་མི་ཚེ་གང་པོ་སྡོམ་པ་སྲུང་མི་ནུས། ད་རབ་བྱུང་གྲྭ་པ་ཡིན་ན་ག་ཏོ་མི་ཚེ་གང་མ་སྡོམ་པ་སྲུང་བ་ནོག་པ། དགེ་ཚུལ་ཡིན་ན་དགེ་ཚུལ་མ་ཡིན་ན་མི་ཚེ་གང་མ་སྡོམ་པ་སྲུང་བ་ནོག། ང་ད་དེ་ཚོ་སྲུང་ཉན་ན་མེད་ནོག་འོ་ཟེར་ད་མི་སྐྱ་ཚང་མ་ལ། སྡོམ་པ་སྲུང་མི་ནུས་ཀྱང་སྐྱེ་བ་ཕྱི་མ་སླར་མི་ལུས་རིན་པོ་ཆེ་ཐོབ་ཅེས། དེ་ཡིན་ན་ད་སྐྱེ་བ་ཕྱི་མ་ཡང་མི་ལུས་ཤིག་ཐོབ་དགོས་པ། དེ་ཐོབ་ཅེས་སི་ཕིའ་དེ་ང་ད་ཚུལ་ཁྲིམས་ན་ཁ་ཅིག་ད་མ་དཀར་མེ་སྲུང་དགོས་ས་ནོག། འོ་དེ་བས་ངེས་པར་དུ་སྲུང་དགོས་པས། ཉིན་ཞག་གཅིག་གི་ཚངས་སྤྱོད་ཉེ་གནས་ཡན་ལག་བརྒྱད་པ་ནི་སྲུང་མི་ཐུབ་པ་ཞིག་མིན་ལ། དེ་སོང་པ་སང་ང་དང་ཉེ་གནས་ཡང་མིན་ན་སྨྱུང་གནས་ཞག་མ་གཅིག་གི་ཞག་མ་གཉིས་དེ་བོའི་སྡོམ་པ་ལ་སྲུང་མི་ཐུབ་ཅིག་ཅང་མེད་ཀྱང་ནོག། དེ་སོང་པ་སང་དེ་བོ་དེ་ང་དང་ཉེ་གནས་སྨྱུང་གནས་སྡོམ་པ་སྲུང་སྟེ་དེ་ཉེ་གནས་སྨྱུང་གནས་བཞུགས་དགོས་ས་ནོག། ངེས་པར་དུ་སྲུང་ངེས་པར་དུ་སྲུང་དགོས་ཟེར་ན་དཀར་མེ་སྲུང་དགོས་ས་ནོག་འོ་ཞུས་ཏེ་ནོག། དེ་ནི་སློབ་དཔོན་ཆེན་པོ་མགོན་པོ་ཀླུ་སྒྲུབ་ཀྱིས་ད་ཡོད་བཤེས་པའི་སྤྲིངས་ཡིག་གི་ནང་ང་ད་ཡོངས་འཛིན་པ་ཧེ། དེ་ད་ཉེ་གནས་ལ་ཞུ་བ་ནི་མཉམ་པོ་ཅི་སྲུང་དགོས་ས་ནོག། སྡོམ་པ་བརྒྱད་སྲུང་དགོས་ས་ནོག། སྡོམ་པ་བརྒྱད་པོ་ཅི་ནོག་ཟེར་ན་ཨིན་འདུག་བ། འཚེ་དང་ཆོམ་རྐུན་འཁྲིག་པ་རྫུན་དང་ནི། ཆང་དང་དུས་མིན་ཟས་ལ་ཆགས་པ་དང་། མལ་སྟན་མཐོ་ལ་དགའ་དང་ལུས་དག་དང་། དཀར་དང་ཕྲེང་བའི་ཁྱད་པར་རྣམ་སྤོང་ཞིང་། དགྲ་བཅོམ་ཚུལ་ཁྲིམས་རྗེས་སུ་བྱེད་པ་ཡི། ཡན་ལག་བརྒྱད་པོ་འདི་དག་དང་ལྡན་ན། གསོ་སྦྱོང་འདོད་སྤྱོད་ལ་ལུས་ཡིད་འོང་བ། སྐྱེས་པ་བུད་མེད་དག་ལ་སྩོལ་བར་བགྱི། མོལ་ཏེ་འདུག་བ། ཤོ་ལོ་ཀ་གཉིས་འདུག་བ། དེ་ནི་རེ་རེ་ཅིག་མཁྱེན་ཅོ་ཟེར་ཏེ། འོ་ཚ་ནི་བའི་འཚེ་འདུག་བ། འོ་ཚ་ནི་བའི་འཚེ་ཟེར་ན་གནོད་པ་སྐྱལ་ཅེས་ཟེར། གནོད་པ་སྐྱལ་ཅེས་ནི་སད་ཅེས། སྲོག་བཅད་ཅེས། དེ་བ་འཚེ་བ་ཟེར་ནོག། དེ་བ་ཧིན་དི་ན་ཧིང་ས་ཟེར་ནོག། ཨང་རེ་ཟི་ན་ཝ་ལེན་སི་ཟེར་ནོག། འོ་དེ་འཚེ་བ་སྤང་དགོས་ས་ནོག། མ་ཚད་མི་སད་ཅེས་པོ་སྤང་དགོས་ས་ནོག། ད་མི་སད་ཅེས་པོ་སྤོང་ཟེར་ན་མཉམ་པོ་མི་ངོ་མ་སད་ན་སད་ཅེས་སྤང་ན་འགྲིག་ཡ་རོ། མི་རྒྱུད་པ་སད་ཅེས་སྤང་དགོས་ས་ནོག། མི་རྒྱུད་པ་སད་ཅེས་ཟེར་ན་ང་དང་ད་མདང་དེ་རིང་དེ་ནི་ང་དང་ཡང་ཅི་ཞུ་ད་རང་ཅི་ཡའོ་མ་འགྲིག་ག། ཚུལ་བཞིན་དུ་མ་བཅོ་བ་ན་མ་མག་པ་མ་བཅོ་བ་དེ་ཕྲུ་གུ་དུ་ཁུར་ན་ག་ཏོ་དེ་ཕྲུ་གུ་བོ་སད་ཅེས་ཐབས་ཅོ་ར་མི་ཅོ་གྲོད་པའི་ནང་ཁབ་བཏང་ས་ས་སོགས་ད་མི་འདྲ་མི་འདྲ་དེ་བཅོས་ཏེ་ཕྲུ་གུ་གྲོད་པའི་ནང་སད་དོ་དེ་མི་རྒྱུད་པ་ཟེར་དེ་ཡང་གཙོ་བོ་ནོག། མི་སད་མཁན་ནང་དེ་ནི་མི་རྒྱུད་པ་སད་མཁན་གཙོ་བོ་ནོག། འོ་དེ་བ་འཚེ་བ་ཟེར་ནོག། ཐུགས་ཟེར་ཏེ། འཚེ་བ་ཟེར་ན་ཝ་ལེན་སི་ཨང་རེ་ཟི་ན་ཝ་ལེན་སི་ཟེར་འདུག། ཧིན་དི་ན་ཧིང་ས་ཟེར། ད་ཅི་ས་ནི་གི་དེ་ཐེངས་ཆོམ་རྐུན་ཟེར་མཁན་ཅིག་འདུག་བ། ཅི་ས་ནི་ཆོམ་རྐུན་ནི་ཇག་པ་ཟེར་ཌ་ཀུ། ད་ཌ་ཀུ་དང་རྐུན་མ་ཁྱད་ཡོང་ནོག། དེ་ཇག་པ་ཅི་ཅང་ཇག་པ་ཉི་མ་ཡོང་ནོག། ང་དང་ཚང་མ་མི་ཚང་མ་ཡོད་སའི་མདུན་ལ་གྲི་ཁུར་མདུང་ཁུར་ད་དང་དེ་རིང་ཙོགས་ཟེར་ན་པེ་སྟོལ་ཁུར་ཏེ་ཡོངས་ཏེ་མི་སད་དེ་དེ་ནི། ནོར་ཅ་ལག་ཅིག་འོ་སྐན་ཙམ་གྱི་ཁུར་ཏེ་ཁྱེར་ར་ནོག། དེ་བ་ཆོམ་རྐུན་ཟེར་ན་ཆོམ་རྐུན་ཟེར་དངོས་གནས་བཅོས་ན་དག་ས་ག་དེ་བོ་མེན་ནོག། ཨི་ཀ་ཆོམ་རྐུན་ཟེར་ན་དེ་རྐུན་མ་རྐུ་ཅེས་པོ་ཟེར་ནོག། འོ་ད་རྐུན་མ་རྐུ་ཅེས་མི་ནོར་བོ་མ་བཏང་ང་དང་རྐུ་ནས་འགྲིག་ཡ་མོ་ཉེ་གནས་ལ་འདུག་ཟེར་ནས། དེ་ནས་འཁྲིག་པ་ཟེར་འདུག། ཨི་ཀ་ཅི་ནི་འཁྲིག་པ་ཟེར་ན་ད་མགོ་ཚག་དང་བཅས་འཁྲིག་པ་རང་སྟེ་དེ་བོ་མེན་ནོག། དེ་བོ་མོ་ཁྲི་ཁར་ད་འཁྲིག་ཅོ་ནོག། ཨི་ཀ་འཁྲིག་པ་ཟེར་ན། སྐུ་ཚ་བུ་མོ་ལུས་འབྲེལ་བོར་བྱེད་པ་ལ་འཁྲིག་པ་ཟེར་ནོག། འོ་དེ་འཁྲིག་པ་སྤང་བ་སོང་། ད་དེ་ཉེ་གནས་སེ་ལ་འདུག་གི་ཞག་པོ་ལ་ཞག་མ་ཉེ་གནས་གཅིག་དང་ཉེ་གནས་གཅིག་ཞག་མ་གཉིས་འདུག་གི་སོང་པ། དེ་རིང་པོ་ལ་ད་དེ་ནི་ལུས་འབྲེལ་བོར་བྱེད་པོ་གཏན་མ་ནི་ཆོག་པ་མ་ནོག། འོ་ཡ་དེ་ནི་བཞི་པ་པོ་རྫུན། རྫུན་ང་དང་ཤེས་སེ་ད་ལ་རྫུན་པོ་ལ་རྫུན་དཀར་པོ་ཡོང་ནོག། རྫུན་ནག་པོ་ཡོང་ནོག། རྫུན་ཁྲ་བོ་ཡོང་ནོག། ངས་དེ་སྔོན་ལ་མང་པོ་ཞུས་ཚར། ད་རྫུན་དཀར་པོ་ཞུ་ན་ག་ཏོ། ད་སྤེ་ཏེ་ཡོང་ཆེན་པ་ད་མི་ཞིག་ག་དང་རི་དྭགས་ས་ཆེན་ན་དེ་བག་ཞིག་ཁུར་ཏེ། དེ་ནས་ཉེ་རང་ཨ་ནི་ཡུལ་ཞིག་ནས་ཐུར་ལ་ཡོང་བ་སྐྱ་ནོག། དེ་ནས་ཁོས་དྲིས་ནོག། ནོ་ནོ་ཨ་ནི་རི་དྭགས་འདུག་ག། ཡ་ཞང་ལེ་ཨ་ནི་རི་དྭགས་འདུག་ག། ང་རི་དྭགས་ས་ཆད་པ་ཟེར་ན་ད་ཅི་ཟེར་ན་རི་དྭགས་ཡོད་ཀྱང་མཐོང་ག་རོགས་རང་། དེ་རང་འདུག་ཟེར་ན་ཁོ་སོང་ད་ས་ཅེས་ཟེར་ནོག། མི་འདུག་ཟེར་ན་རྫུན་སོང་པ་མ་སོང་ཨ། སོང་པ་སང་ད་དེ་ནས་བསམ་པ་བཏང་ནོག་ད། འདུག་ད་འདུག་ད་ངས་མི་འདུག་ཟེར་ཡིན། དེ་རྫུན་ནི་ད་དེ་རྫུན་བཏང་ས་ཁོ་ད་ཉལ་བ་སྐྱེ་ན་སྐྱེ་བསམ་དེ་ནི། མི་འདུག་ཨ་ཅང་མ་ནི་མི་རི་དྭགས་མ་ནི་མི་ང་ནི་རི་ནི་ཕར་ལ་ཡོང་སོང་ཅང་མི་གཅིག་ཅང་མི་འདུག་ཟེར་ན། འོ་དེ་འོ་ལ་རྫུན་དཀར་པོ་ཟེར་ནོག། དེ་འོ་ཅི་ཡ་ཅང་ནི་ཡང་པོ་དེ་སྡིག་པ་ཆ་ཚང་ང་དང་ཕོག་པ་མ་ནོག། ཅི་ཟེར་ན་ཁོ་གཞན་མི་སྲོག་སྐྱབས་ཅེས་ཕེ་རྫུན་ནང་ཟེར་ནོག་པ། འོ་དེ་འོ་རྫུན་ཟེར་དེ་ནི་རྫུན་དཀར་པོ། ད་རྫུན་ནག་པོ་ཟེར་ན་ད་ཉེ་རང་ཆ་བ་ཡུ་མོ་འབུམ་གཅིག་ཡོད་ཀྱང་ནོག། དེ་ནི་ཉེ་རང་མཛའ་བོ་ཅིག་ཡོང་སྐྱ་ནོག། དེ་ནི་ཇུ་ཅིག་ང་མ་ནི་པེ་ནེ་ཁ་ཚན་ཅིག་རག་ནས་སྟོང་20 ཤི་དེ་ས་རང་ཧ་ཀ་ནས་ཡོང་ཅིག་ང་ནི་པེ་ནེ་གཅིག་མེད་དག་ས་ནི་མ་ནི་མ་ཟེར་རང་མ་ཟེར་ནོ་དེ་ཙོག་པོ་ཞུ་ཞིག་མ་ནི་ཀ་ནས་ཁྱོང་ཅིག་དག་ས་མ་ནི་ཏིང་ཏིང་སྐྱེ་ལ་མ་ནི་མི་ཁོ་ཡོད་ཡོད་ཅག་ཁོ་ཅན་ཅན་ཁོ། ཁོ་ཅན་ཁོ་མ་ན་འབུམ་གཅིག་ཁུར་ཏེ་ཀྱང་ད་ཡོད་ཡིན་ཀྱང་མེད་ཟེར་ན་འོ་དེ་རྫུན་ནག་པོ་ཟེར་ན་ད་དེ་སྡིག་པ་རྒྱ་ཚ་རྒྱ་ཕ་ན་མ་ཕོག་པ་ནོག། གཉིས་ཀ་ཟེར་ན་རྫུན་ཁྲ་བོ་སོང་ཧ་ལ། འོ་དེ་ཚོ་རྫུན་བཏང་ཆོག་པ་མ་ནོག་འོ་ཞུ་ནོག། དེ་ནས་ཆང་དང་དེ་ག་ནང་མ་དེ་ཆང་བོ་སྤང་དགོས་སང་ཉེ་གནས་ལ་འདུག་ཟེར་ནས་དེ་ཆང་འཐུང་རམ་འཐུང་དེ་འདུག་ན་འགྲིག་ཡ་མ་དེ་ཆང་དཀར་མེད་སྤང་དགོས་སང་། འོ་ཡ་དེ་ནས་ལྔ་སྐྱོད་ས་དེ་ནས་དུས་མིན་གྱི་ཟས་ལ་ཆགས་པ་ཞིག་ག་མ་གཅིག་ཚིག་ས། དུས་མིན་གྱི་ཟས་དེ་ཞག་ཕི་ཏོག་དགོང་ཟན་ཟ་ཆོག་པ་མ་ནོག། ཉི་མའི་ཆུ་ཚོད་12་ཞིག་ག་དོན་དང་དོན་འོ་ས་ནོག། དེ་ཟིན་ནས་ཐོ་རེ་སྔ་ཏོག་ཆུ་ཚོད་4པ་ཞིག་ཚུགས་པ་ཅང་དོན་ཆོག་མ་ནོག། འོ་དེ་བ་དུས་མིན་གྱི་ཟས་སྤོང་བ་ཟེར་ན་ཕི་ཏོག་ཟས་པོ་ད་དགེ་སློང་ཚང་མས་མང་ཆེ་ལོངས་སྤྱོད་མཛད་དེ་བཞུགས་མཁན་ངོ་ནས་ཆུ་ཚོད་1ནས་འོང་ཁར་ཇི་དོན་མ་ནོག། བསམ་གཏན་གླིང་དང་རི་རྫོང་དགེ་སློང་དེ་ན་ཤང་ག་ཡ་ནོག། འོ་ཡ་འོ་དེ་འོ་སང་། འོ་དེ་ཙོགས་ལ་དེ་ནས་དེ་ཉེ་གནས་ལ་འདུག་ས་ནས་དེ་ནས་ཆུ་ཚོད་12དེ་ནས་ཁར་ཇི་བ་ཇི་ཟ་ཆོག་ག་མ་ནོག། འོ་མ་འཐུང་ཆོག་ག་མ་ནོག། འོ་དེ་དུས་མིན་ཟས་ལ་ཆགས་པ་སྤོང་བ། མལ་སྟན་མཐོ་ལ་དགའ་བ་མོ་དང་། མལ་སྟན་ཆེན་པོ་དང་མཐོན་པོ་ནི་གཉིས་ཤང་ཅན་ཧེ། མལ་སྟན་མཐོ་ལ་དགའ་བ་ཟེར་ན་ད་རང་འདུག་སའི་ཅི་ཡ་བོ་སྟན་བོ་དེ་ནི་མ་སོབ་གདན་གཉིས་གསུམ་ཞིག་བསགས་ཏེ་ཁྲུ་ག་སང་མཐོ་ཡོད་ན་དེ་ག་འདུག་ཆོག་མ་ནོག། དེ་ག་ཆོག་ན་ཅི་ཟེར་ན་ཁེངས་པ་ཞིག་ང་རྒྱལ་སྐྱེ་ནོག། དེ་སོང་པ་དོན་མེད་པོ་ཁ་ཚང་མ་ཅི་དེ་ན་ཙོགས་ཡོ་སྟན་ཅིག་སྟེང་དུ་ན་དེ་ག་དེ་ན་ཡ་འདུག་དགོས་ས་ནོག། འོ་དེ་བ་ལ་ད་དེ་ཙོགས་མ་འདུག་དེ་ནི་སྟན་མཐོན་པོ་ཡོད་ན་དེ་འགྲིག་མ་ནོག། མལ་སྟན་མཐོ་ལ་དགའ་བ། དེ་ནི་མལ་སྟན་ཆེན་པོ་ཟེར་ཡོང་ཅི་རེས་འགའ་རེ་མལ་སྟན་ཆེན་པོ་ཟེར་ན་དེ་ནི་ཀ་སྟན་པོ་དེ་ནི་ད་སྟོང་ཕྲག་30་40ན་ཆེ་ཡོད་ན་དེ་ཙོགས་སྟན་ག་འདུག་ཆོག་ཅེ་ན་དེ་སྐྱེ་ནི་ཡང་ད་སེམས་ལ་ཆགས་པ་ཤེས་ནོག། ཆགས་ཞེན་ཤེས་ནོག། འོ་དེ་བ་ལ་དེ་ནི་ཅི་ཡ་ཟེར་མལ་སྟན་མཐོ་ལ་དགའ་དེ་སྤང་དགོས་ས་ནོག། ག་དང་གླུ་དག་དང་གར་དང་ཕྲེང་བ་ཁྱབ་པ་དག། གླུ་གར་ཕྲེང་བ་ཚང་ཀ་མཉམ་པོ་བཤད་དེ་དེ་ནི་དེ་ཉེ་གནས་ལ་འདུག་སེ་སྒོ་སྐེ་ན་ཟེར་བཏང་ཆོག་ས་མ་དང་གླུ་བཏང་ས་མ་དང་དེ་ནི་རྩེད་བཏང་ཆོག་པ་མ་རུང་གར་དང་དེ་ཕྲེང་བ་ཟེར་ན་རྒྱན་ཆ་དག་སྐྱེ་ལི་ཟེར་མ་དག་སྐྱེ་ཨ་རི་དག་ཏུ་གཟབ་སྟེ་གཟིགས་གཟིགས་ཤོད་དེ་ཆོག་ས་མ་རུང་དེ་རྒྱུན་ནས་ཀ་ཟུག་འདུག་དེ་ན་ཙོགས་གོ་ན་རི་གོན་དེ་རྒྱན་ཆ་རིགས་དག་ཏུ་ཆ་བ་ནོག་མ་འོ་ས་མ་མ་ཚོད་ད་པ་ཡང་དེ་ང་དང་ཧེ་མི་ཆི་ཤུ་བ་ཆ་ཙོགས་ད་ཡང་པ་དུ་སུ་མགྲོན་ལ་ཆ་ཙོགས་དེ་དེ་ཙོགས་ལ་པ་གཟབ་སྟེ་ད་ནི་གདོང་ཚང་མ་པོ་ཌར་པོ་ཌར་སྐུས་ཏེ་ཁ་བོན་ལ་ཅི་ལ་ལིབ་ཅིག་ལ་ཅི་ལ་དེ་མར་པོར་ནི་སྐུས་ཏེ་དེ་ཙོགས་ཅོས་ཏེ་ཉེ་གནས་སྨྱུང་གནས་སྲུང་བ་ཆ་འོ་ས་མ་ནོག་འོ་མོ་བསྟན་ནོག། འོ་ཡ་གར་དང་ཕྲེང་བ་ཁྱབ་པ་དེ་བརྒྱད་ཡོང་ནོག། འོ་དེ་བརྒྱད་པོ་སྤང་འོ་ས་ནོག་འོ་ཟེར་ནོག། ཁྱེད་ན་ལ་ད་འཚེ་བ་ཟེར་ན་མི་བསད་ཅེས། ཆོམ་རྐུན་ཟེར་ན་རྐུན་མ་རྐུ་ཅེས། འཁྲིག་པ་ཟེར་ན་ལུས་འབྲེལ་བོར་ཅེས། རྫུན་ཟེར་ན་རྫུན་བཏང་ཅེས། རྫུན་ཆུང་ཆུང་ཟེར་མ་ལ་རྫུན་ཆེན་མོ་ཐོབ་ནས་ཐལ་ཏེ་རྫུན། དེ་བས་ཅི་དེ་ག་ནང་མ་ཆང་ཧྲིང་ང་། དེ་དུས་མིན་གྱི་ཟས་དང་དྲུག། དུས་མིན་གྱི་ཟས་ཟེར་ཕི་ཏོག་ཁར་ཇི་ཟ་བ་ཆོག་མ། དེ་ནས་མལ་སྟན་ཆེན་པོ་དང་མཐོན་པོ་ལ་དགའ་བ། འོ་དེ་སྤང་དགོས་ས། མལ་སྟན་ཆེན་པོ་ཟེར་ན། རིན་ཆེན་མོ་མཐོན་པོ་ཟེར་ན་ཁྲུ་ག་ཙམ་མཐོ་བ། དེ་ག་འདུག་ཆོག་མ་ནོག། འོ་ཡ་དེ་ནས་གླུ་དག་དང་དེ་ནས་དེ་ག་ནང་མ་གླུ་དང་གར་དང་ཕྲེང་བ་དེ་ཚང་མ་སྤང་དགོས་ས། འོ་དེ་བོ་ལ་ཉེ་གནས་ཡན་ལག་བརྒྱད་ཡོད་ནོག། འོ་ཡ་འོ་དེ་བོ་ཉེ་ཞིག་མཁྱེན་བཅུག་པ་ཟེར་སེམས་རང་བོར་ཟེར་དེ། འོ་ཡ་འགྲིག་པ་ནི་དེ་སུ་བོ་བྱས་ཟེར་ན་དེ་ནས་དེ་ཙོགས་བྱས་བཅུག་སྟེ་ད་ཉེ་ཞ་ཉེ་གནས་ཉེ་ཞ་ཉེ་གནས་ལ་བཞུགས་ས་འགྲོ་ཉེ་གནས་བཞུགས་མཁན་ཡོད་འགྲོ་ཡང་ཉེ་གནས་བཞུགས་ཆེད་ཅིག་འགྲོ། དེ་ཉེ་ཞ་ཡི་རྒྱུས་ཆོད་ན་མ་རྒྱལ་ལ་ཞུ་ཡ་ནོག། དེ་རྒྱུས་ཆོད་དེ་དེ་ཡང་དེ་ནི་ཉམས་ལེན་བཅོ་ཐུབ་ན་དེ་ནི་དགེ་བའང་པདྨ་ཡང་དང་ཉིས་ལྡབ་སུམ་ལྡབ་ཡང་དང་ཆེ་ཐུབ་པ་ནོག། ད་ང་དང་ཅང་ཧ་མ་གོ་བ་ཉེ་གནས་ཉེ་གནས་འདུག་མཁན་བཅོ་ན་འདུག་ད་འདུག་ཟེར་ནོག། ད་དགེ་བ་ཅིག་ཐབས་ཆག་ཞིག་ཐོབ་ན་ཐོབ་དེ་མ་གཏོགས་ཆ་ཚང་ཞིག་ཐོབ་པ་མེད་ནོག། འོ་དེ་ལྷན་རྒྱས་སི་ཐུགས་ལ་བོར་ར་ཟེར་ཇུ་ལེ་ཇུ།